ܘܒܬ ܟܠ ܫܘܠܐ ܕܐܢܬ ܥܒܕܬ ܠܗ ܒܝܕܥܝܢ ܐܝܬܢ guarantee ܘܝܘܬ ܪܒܐ honest ܡܢ clients ܕܝܘܟ، ܘܗܪ ܗܕܟ ܙܐ ܡܕܘܥܐ ܝܘܬ ܗܘܐ you'll beat any legitimate price. Exactly, exactly. ܐܝܟ ܕܝܠܗ ܐܘܐ ܟܬܒܐ ܟܬܝܒܬܐ ܠܐܟܐ. Okay. ܐܝܕܢ، ܒܚܠܛܐ. It's fine. ܐܝܕܢ ܐܢܐ ܐܙܠܢ ܚܕ estimate ܝܗܒܢ ܩܐ ܒܢܝ̈ ܡܠܬ ܕܝܢ، ܟܐ ܚܙܝ ܠܝ ܐܢܐ، ܒܐܙܠ ܚܒܪ ܐܝܟ ܐܕܠܐ ܝܠܗ ܝܐ ܩܘܕܡܐ ܒܬ ܐܙܠܢ ܐܢܐ ܒܬܪ ܫܘܠܐ ܬܘܢ ܠܒܝܫܐ ܕܐܡܪܝ والله ܐܢܬ ܠܐ ܦܠܚܬ. Unfortunate، ܠܐ ܝܠܗ ܕܘܙ، ܐܢܐ ܗܡܫܐ ܡܢ ܦܠܚ̈ܐ ܬܘܢ ܒܪܝܫ ܦܠܚ̈ܐ. ܐܢܝ ܚܡܫܐ ܝܢܐ، ܐܢܐ ܕܐܫܬܐ ܝܘܢ. ܐܢܐ ܬܘܢ ܡܢܗ ܡܢ ܫܪܝܬܐ ܘܗܠ ܦܪܩܬܐ ܩܕ ܚܙܢ ܐܝܬܢ ܡܘܕܝ ܒܨܘܪܝܬܐ ܩܕ ܗܘܝ ܩܕ ܐܢܐ make sure ܫܘܠܐ ܝܠܗ ܥܒܝܕܐ 100% ܪܣܡܝ ܝܠܗ. ܘܪܒܐ ܓܗ̈ܐ ܐܢܐ ܥܒܝܕܢ ܐܢܐ ܡܢܕܝܢ̈ܐ ܩܐ ܐܡܪܝܟܝ̈ܐ ܠܐ ܝܢܐ ܗܘܡܢ̈ܐ. ܗܠ ܝܘܡܐ ܕܝܢܐ ܫܘܪܝܐ ܫܘܠܐ ܘܦܪܝܩܐ ܫܘܠܐ ܚܪܬܐ ܐܡܪܢ ܗܕܝܐ ܚܙܝܬ ܚܕ boss ܕܦܠܚ. Well, I'm boss at home at night, but ܝܘܡܢ̈ܐ ܐܚܪ̈ܢܐ ܐܝܟ ܕܝܬ ܛܒܝܢܚ، ܓܪܓ ܦܠܚܚ ܘܓܒܘܬܐ ܓܪܓ ܥܒܕܚ ܩܐ ܡܠܬ ܕܝܢ ܘܩܐ ܐܘ ܕܝܠܗ ܣܢܝܩܐ ܠܚܠܡܬܐ ܕSNA Cement. ܪܒܐ ܨܦܝܝ. ܘܚܙܝܢ̈ܐ ܡܘܚܒ̈ܐ، ܐܝܟ ܕܚܙܐ ܠܘܟܘܢ ܐܕܝܘܡ ܐܚܘܢܢ ܣܡܝܪ ܒܘܕܚ ܩܡ ܡܕܥ ܩܐܠܢ ܘܩܐ ܦܪܣ ܚܙܘܐ ܕܐܬܘܪ̈ܝܐ ܕܝܬܝܒܐ ܠܗ ܗܪ ܗܕܟ ܩܐ ܚܙܝܢ̈ܐ ܒܣ ܕcement ܘremodeling ܘܐܢܐ grades ܕcement ܩܡ ܡܕܥ ܩܐܠܢ. ܗܪ ܗܕܟ ܙܐ quality work، ܒܥܝܢ ܡܕܟܪܢ ܩܐܠܘܟܘܢ ܚܕܐ ܓܗܐ ܐܚܪܬܐ Better Business Bureau. ܡܨܝܬܘܢ ܛܥܘܝܬܘܢ ܚܕܟܡܐ ܐܚܪ̈ܢܐ businesses، ܐܝܢܐ ܡܨܝ ܥܒܕܢ guarantee ܩܐܠܘܟܘܢ Better Business Bureau ܐܝܬ ܠܗ reputation ܨܦܝܝ، ܘܐܢ ܥܒܕ business ܕܝܘܟ ܓܘܗ ܡܐܟ ܕܝܠܗ ܡܝܩܪܐ ܣܡܝܪ ܒܘܕܚ، ܝܠܗ ܚܕ reputable business. ܗܘܝܬ ܪܒܐ ܒܣܝܡܐ. ܐܝܬ ܚܕ ܡܢܕܝ ܐܚܪܝܐ ܒܥܝܬ ܡܕܥܬ ܩܐ ܚܙܝܢ̈ܐ؟ ܝܕܥܚ you'll beat any legitimate price. Best quality at lowest prices ܡܐܟ ܕܡܘܚܙܐ ܠܘܟ ܩܐܠܢ. So you're honest, you've got proof to back it up. ܟܠ ܝܘܡ ܬܥܒܕ ܬܡܐ following up ܒܦܠܚ̈ܐ ܕܝܘܟ. ܒܣ ܚܕ ܡܢܕܝ ܒܥܝܢ ܡܚܫܚܢ ܗܘܐ ܩܐ ܒܢܝ̈ ܡܠܬ ܕܝܢ، ܐܝܕܢ ܕܝܠܗ ܚܕ ܕܢܐ ܬܐ ܟܣܠܘܟܘܢ، ܐܡܪܐ ܝܠܗ ܐܢܐ ܚܒܪܝ ܥܒܕ ܠܝ، ܦܠܢܐ contractor ܥܒܕ ܠܗ ܫܘܠܐ ܩܐ ܕܝܝ ܬܐ ܡܘܚܙܝܡܘ. ܐܡܪܝܟܝ̈ܐ ܡܘ ܝܢܐ ܥܒܕܐ، ܓܘ ܕܐܝܐ field ܝܢ ܚܝܚ ܕܐܢܐ 24 ܫܢ̈ܐ، 10 ܡܢܗ ܩܐ ܓܢܝ، 14 ܫܢ̈ܐ ܩܐ company ܓܘܪܐ. ܡܘ ܝܢܐ ܥܒܕܐ؟ ܫܩܠܐ ܬܠܬܐ references. ܚܒܘܪܐ ܝܢܐ ܬܠܬܐ different references. So ܕܐܢܐ ܡܨܢ ܐܡܪܢ، well, okay، ܐܕܝܘܡ ܝܘܡܐ ܫܘܠܐ ܩܐ ܕܝܟ ܥܒܕ ܠܝ، ܕܐܡܪܢ، well، ܐܡܪܬ ܒܝܗܒܢ ܬܠܦܘܢ ܒܒܟ، which is related، ܡܨܚ ܛܫܚ ܠܗ. Exactly. ܒܣ ܐܡܪܝܟܝ̈ܐ ܡܘ ܝܢܐ ܥܒܕܐ؟ ܫܩܠܐ ܝܢܐ ܬܠܬܐ ܕܢ̈ܐ، ܩܕ ܗܝܟ ܚܕ ܐܢܫܐ ܠܐ ܝܠܗ ܝܕܥܝܐ ܡܢܗ. ܬܠܬܐ different names ܝܢܐ، nationality ܝܢܐ ܫܩܠܐ، ܘܚܫܐ ܝܢܐ ܒܓܢܗ ܫܘܠܢ̈ܐ ܚܙܝܐ ܝܢܐ. ܪܒܐ ܨܦܝܝ. ܘܪܒܐ ܓܗ̈ܐ ܬܦܩܐ ܝܢܐ ܐܢܝ ܒܘܫ ܕܗܘ ܫܘܠܐ، ܡܪܐ ܒܢܝܢܐ ܗܘܝܐ ܝܠܗ ܬܡܐ، ܒܩܘܪܐ ܝܢܐ ܐܘܐ ܫܘܠܐ ܡܐ ܝܠܗ ܩܐ ܕܝܘܟ ܥܒܝܕܐ، ܐܡܪܐ ܝܢܐ SNA Cement ܝܠܗ، ܘܐܢܬ right away ܚܒܘܪܐ ܝܢܐ ܩܐ ܕܝܝ، ܐܡܪܐ ܐܝܡܢ ܡܨܚ ܥܒܕܚ contract ܘܐܝܡܢ ܡܨܚ ܥܒܕܚ sign. ܡܢܕܝ ܬܪܝ ܐܢܢܩܝܬܐ ܝܠܗ ܪܒܐ، ܡܘܚܒ̈ܐ ܒܢܝ̈ ܡܠܬ، ܐܝܕܢ ܕܝܠܗ ܚܕ ܕܢܐ ܥܒܕܐ contract، make sure permit، license ܒܢܬܝ ܡܘܚܙܝܐ. ܘܐܢ ܕܝܠܗ ܐܡܪܐ ܐܢܐ ܦܠܛܢ permit ܩܐ ܕܝܘܟ، make sure permit ܗܘܝܐ ܦܘܠܛܐ ܘܡܝܬܐ، ܣܒܒ ܥܕܢܬ̈ܐ ܗܘܝܐ ܝܢܐ ܪܒܐ fines ܡܟܠܝܘܢܐ ܩܐ ܡܪܐ ܕܒܝܬܐ ܘܥܒܕܘܢܐ fine، ܘܫܘܠܐ ܥܪܩܘܠܐ ܝܠܗ. ܪܒܐ ܨܦܝܝ ܦܪܡܘܝܘܢ ܙܐ ܐܝܐ. ܗܕܝܐ ܐܢ ܐܢܫ̈ܐ ܒܥܝ ܡܚܒܪܝ ܩܐܠܘܟ، ܚܙܝܢ̈ܐ ܕܝܢܐ ܚܙܝܐ ܐܕܝܘܡ ܐܗܐ ܬܦܩܬܐ ܘܒܝܕܥܝܐ ܝܢܐ ܐܘܐ ܫܘܠܘܟ ܘܚܝܫܐ ܝܢܐ ܒܘܩܪܐ ܝܢܐ ܒܣܘܟ، ܡܘܕܝ ܬܠܦܘܢ ܡܚܒܪܝ ܠܘܟ ܩܕ ܥܒܕܝ ܚܕ ܘܝܢܐ ܬܪܢܬܐ ܬܠܦܘܢ ܠܐܟܐ، if you don't mind. 847 ܝܠܗ regular، 847-673-3749، ܝܢ ܡܨܝ ܡܚܒܪܝ ܩܐ cell، 224-659-2275. ܗܘܝܬ ܪܒܐ ܒܣܝܡܐ ܣܡܝܪ ܒܘܕܚ ܕܐܬܝܐ ܡܢ SNA Cement Remodeling، ܗܪ ܗܕܟ ܚܕܐ ܓܗܐ ܐܚܪܬܐ، licensed, bonded and insured in the Better Business Bureau. ܒܗܝܒܝ ܩܐ ܟܠܘܟܘܢ ܐܢ ܐܝܬܠܘܟܘܢ ܚܕ remodeling ܝܢ cement job، ܡܚܒܪܝܬܘܢ ܩܐ ܕܐܢܝ ܬܠܦܘܢ̈ܐ ܕܡܘܕܥ ܠܢ ܩܐܠܘܟܘܢ ܐܕܝܘܡ. ܛܠܒܢ ܡܢܬܝܬܐ ܩܐ ܟܠ ܡܠܬ ܕܝܢ ܘܩܐ ܕܐܘܐ radio station، I pray to God، ܨܠܘܬܝ ܡܢܘܟܘܢ ܝܢܐ ܡܛܝܬܘܢ ܠܕܗܘ ܓܘܡ ܕܝܘܟܘܢ ܕܒܥܝܬܘܢ ܠܗ، ܬܝܬܘܢ ܒܣܝܡ̈ܐ ܪܒܐ ܪܒܐ. ܕܒܪܢܬ AAW، ܩܕ ܐܝܘܐ ܦܪܣܬ ܩܐ ܕܝܝ ܝܗܒܐ ܠܘܟܘܢ ܚܕ ܫܪܟܢ ܬܝܬܘܢ ܪܒܐ ܪܒܐ ܒܣܝܡܬܐ. ܠܐ ܬܦܩܬܐ ܕܝܗܒܠܘܟܘܢ ܩܕ ܐܢܐ ܬܦܩܢ ܒܝܘܟܘܢ، ܘܐܦ ܐܚܬܘܢ ܩܕ ܗܝܪܝܬܘܢ ܠܝ ܩܕ ܒܢܝ̈ ܡܠܬ ܕܝܢ ܚܙܝ SNA Cement ܡܢܝ ܝܠܗ. ܣܒܒ ܪܒܐ ܒܢܝ̈ ܡܠܬ ܕܝܢ ܗܠ ܐܕܝܘܡ honestly، ܝܘܡܐ ܕܥܒܪ ܚܫ ܗܘܐ ܠܝ ܚܕ estimate. ܐܡܪܐ ܐܢܐ 24 ܫܢ̈ܐ ܓܘ ܕܐܘܐ field، ܐܡܪܐ ܐܢܐ ܗܕܝܐ ܝܕܥܝܐ ܫܡܥܝܐ ܐܢܬ ܐܘܐ ܫܘܠܐ ܥܒܕܬ ܠܗ. So ܒܛܠܒܢ ܡܢ ܡܪܝܐ ܥܒܪܚ ܓܘ ܒܝܬܐ ܕܟܠ ܒܢܝ̈ ܡܠܬ ܕܝܢ ܘܒܕ ܗܕܝܐ ܒܝܕܥܝܐ SNA Cement ܡܢܝ ܝܠܗ. ܒܣܝܡܐ ܪܒܐ ܬܝܬܘܢ. ܗܘܝܬ ܪܒܐ ܒܣܝܡܐ. Thank you for the Thank you.